କେନ୍ ଗୀତ ବାଦ୍ୟଟା ସେଟିଂ ହଉଛେ? ହଏ, ହଏ, ରବି, କେନ୍ ଗୀତ ବାଦ୍ୟ ସେଟିଂ ହଉଛେ? ହଁ। ସବୁ ଅଛି। ସମକନୁ ଛେନା ଥାବୁ ବାଘ ବୋଇଲେ କରୁଣା ବାଘ। ହଁ, ହଁ, ହଁ। ଦେଖ ତ ଆଜ୍ଞା, ତାର ନାଁ ହଉଛେ କରୁଣା। ହଁ। ଆର୍ ଯେବେ ପ୍ରୋଗ୍ରାମ ତୋର ନାଁ ମାନେ ନାଇଁ ଲେଖବୁ, ହଁ, ହଁ, ହଁ। ତୋର ଆଧାର କାର୍ଡ ନାଁ ଦେବୁ। ହଁ, ହଁ। କରୁଣା ବୋଇଲେ ଅଧା ଲୋକ୍ ନି ଆସନ୍ ଦେଖି। ହଁ। କାଁ କରିବୁ ରେ, ଭାଇରସ ଟେକି ଯିବା ବୋଲଛନ୍। କରୁଣା କଟକଣା। ହଁ, ହଁ। ଘରୁ ବାହାରବାକେ ସରକାର କରିଛେ ମନା। ହଁ। ଆର୍ ତୁଇ କାଁ ଲାଗି ହଉଛେ ସୁନାମୁଦି ଚିହ୍ନାର ଜନାର ବୋଇଲା। ହଁ, ହଁ, ହଁ। ହାତ ଲଡ଼ ବଡ଼। ଏ ପିଲେ, ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ଭଗବାନ ଜାନିଛେ, ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ବଞ୍ଚୁଛେଁ। ଭଗବାନ ଜାନିଛେ, ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ମରୁଛେଁ। ଭଗବାନ ଜାନିଛେ, ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ବଞ୍ଚୁଛେଁ। ଭଗବାନ ଜାନିଛେ, ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ମରୁଛେଁ। ପ୍ରଭୁ କରିଦେ, କରିଦେ, କରିଦେ ତୁଇ ଗୁଟେ ଚମତ୍କାର। ଏ ପିଲେ, ବଂଶୀ ବାଲେ ମୋହନ ପ୍ୟାରେ, ଧନ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, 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 ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଏନ୍ତା ମ୍ୟୁଜିକ୍ ଆସବା, ଝାଲ ଦେଇଦେବା। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାନୁର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ବାବୁରେ, ଯେ ଆଜ୍ଞା ଗୁଟେ ଭଜନଟେ ଗାଇବାର୍ ଲାଗି କହିଛନ୍, ତ ତାଙ୍କର୍ ଭଜନଟା ଆମେ ପୁରା କର୍ମା। बोल भाई प्रेम से। बोल राधे। ତାପରେ ଆମେ ଯେହେତୁ ଇନେ ବଡ଼ ବଡ଼ ଗୁରୁଜନ ମାନେ ଅଛନ୍, ଆମେ ଚମ୍ପୁ, ଛାନ୍ଦ, ଓଡ଼ିଶୀ ସବୁ ଆମେ ବାବୁରେ। ଯେ ଗାହକ ଭାଗ ଲଢ଼େ ହେଲେ ବଢ଼ିଆ ହେତା। ସାଡ଼େ ଓଡ଼ିଶୀ ଚମ୍ପୁ କିଛି ନି ହେବାର୍। ହାଡ଼େ ଭଟାକେ ଯାଇଥିଲି ଯେ। ହଉଛେ, ହଉଛେ। ଏ ଯେ ଉଡ଼ିଗଲା ହେ ଓଡ଼ିଶୀ ଯେ। ବୁଝିନା। ହଁ, ହଁ, ହଁ। ତାଲମାନ ହଉଛେ ଭାଲ। ହଁ, ହଁ। ହଁ ବୋ ଭାଇ କରୁଣା ଭାଇ। ତୁଇ ଯେନ୍ ଡିଙ୍ଗ ମାରୁଛୁ, ତ ଡିଙ୍ଗ ମରା କଥା ରଖି ପାରୁଛୁ କେଁ? ହଁ, ହଁ, ହଁ। ମତେ ବୋଇଲେ ମୃଦୁଙ୍ଗର କଥା କହେଲୁ। ହଁ। ଯେ 27 ପଳ। ହଁ, ହଁ। ଆହା। ହଁ। କେଡ଼େ ଶୁନ୍। ହୋ। ଏ ମୁରୁ, କେଡ଼େ ଶୁନ୍। 27 ପଳ ବୋଇଲା। ହଁ, ହଁ। କେତେ ଓଜନ? ହେଟା କେତେ ଗ୍ରାମ ଅଛେ ଜାନଛୁ? ହଁ, ହଁ। ବହି ପଢ଼ିଛୁ କି ନି? ଖାଲି ଅଭିରାମ ପରମହଂସ ଲେଖିଛନ୍। ହଁ, ହଁ। ଯେନ୍ଟା ବାବୁରେ ଲେଖିଛନ୍ କିଏ? ହଁ। ହଁ ବୋଇଲେ ନାଇଁ ହୁଏ। ସୁଡ଼ାକୁଞ୍ଜ ଚଉପଥି ବାବୁ। ହଁ। ବିଂଶ ଉଞ୍ଜୁଳା। ବେଶ। ମାନେ 22 ଉଞ୍ଜୁଳାରେ ମୃଦଙ୍ଗ ହେଇଛେ। ହଁ। ବରାହ ମନ୍ତ୍ରରେ ବାବୁ। ହଁ। ଜାଣିଛ କି ନି, ବରାହ ଗାଥା ଶୁନିଛୁ କି ନି? 22 ଉଞ୍ଜୁଳାରେ ମୃଦଙ୍ଗ ହେଇଛେ। ହଁ, ହଁ, ହଁ। ହଁ। କେତେ ପଳ ହେତୁ କେତେ ଗ୍ରାମ ଅଛେ? ଭାରତୀ ଶାସ୍ତ୍ର ଦେଖିଛୁ କି ନି? ଏଟା ଦୁଇଟା ଦାଁତ ନି ନ ରବି, ଦେଖ ନ, ହସି ପାରୁଛେ ଭାଲେ। ପୁଡ଼ିଆ ଖାଉଛନ୍ ଯେ କୁଣ୍ଡା ବାଇ ଖାଉଛନ୍ ହୋ। ଏ ପିଲେ, ହଁ। କେନ୍ତା ଆସ୍ବା ବାବୁରେ? କେନ୍ତା ଆସ୍ବା? ଦୟା କରିଥିବା ପ୍ରଭୁ। ଆଚ୍ଛା, ଆଚ୍ଛା। ଗୌର ସୁନ୍ଦର। ପ୍ରଭୁ ତମ ପୟର। ମୁଡ଼ିଆ ମାରୁଛେ ପ୍ରଭୁ ତମ ପୟର। ମୁଡ଼ିଆ ମାରୁଛେ ପ୍ରଭୁ ତମ ପୟର। ମୁଡ଼ିଆ ମାରୁଛେ ପ୍ରଭୁ ତମ ପୟର। ଏ ପିଲେ, କେନ୍ତା ଆସ୍ବା ବାବୁରେ? ଧୀରେ ଧୀରେ। କାହିଁ ବୋଇଲେ ରାଜାରାମ, କାହିଁ ବୋଇଲେ କି ଇତାର ଯା ବାଦ୍ୟ ହଉଛେ ହୋ, ଆନି ଯାଇ ଫଲସା ନଙ୍ଗଲ କେ ଯେ। ଇ ଫଲସା ନଙ୍ଗଲ ଫେର୍ ମନ୍ କେ ଲାଗି ଯାଉଛେ। କା? ରିଲ୍ ଟିକେ ଚାବି ଦେଇଛେ ଆଜି। ଏ ପିଲେ, ଦୟା କରିଥିବ ପ୍ରଭୁ। ଦୟା କରିଥିବ ପ୍ରଭୁ। ଦୟା କରିଥିବ ପ୍ରଭୁ। ଦୟା କରିଥିବ ପ୍ରଭୁ। ଗୌର ସୁନ୍ଦର ମୁଡ଼ିଆ ମାରୁଛେ ପ୍ରଭୁ ତମ ପୟର। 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 ଆର୍ କାଁ ବୋଲଛେ ବାବୁରେ? ଆସ ହେ ଗୌର ସୁନ୍ଦର, ଡାକୁଛେ ଭକତ ତୋର। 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 ଦୟା କରିଥିବ ପ୍ରଭୁ। ଦୟା କରିଥିବ ପ୍ରଭୁ। ଦୟା କରିଥିବ ପ୍ରଭୁ। ଦୟା କରିଥିବ ପ୍ରଭୁ। ଗୌର ସୁନ୍ଦର। ଏ ପିଲେ। ହଁ। ମୁଡ଼ିଆ ମାରୁଛେ ପ୍ରଭୁ।